देला ए बोली बोलिया बाबा तुम ही देला ए तुमको देखी छातीटा मोर की जंगला ओ की जंगला धड़ धड़ करी दिलटा मोर धड़ की गला ये धड़ धड़ करी दिलटा मोर धड़ की गला धीरे धीरे छातीरे मोर निया लागिला ए होले होले बाघुआ सोन बसई ए होले होले बाघुआ सोन बसईला ए होले होले बाघुआ सोन बसई ए होले होले बाघुआ सोन बसईला आदि नमुरे लीला ये भाभी बोली तमे मते एते गुगुला ओ पाखरे अति गरी सोल लोला ये फुटानी रे खाना रे भांगिला ठेला तोते नबा गुजो गीती को बाड़ी बाला ये तोते नबा गुजो गीती को बाड़ी बाला धीरे धीरे छातीरे मोर निया लागिला होले होले बाघुआ सोन बसई ए होले होले बाघुआ सोन बसईला कौन गला भाई अबे दीटा कुआड़े जाऊ छो भाई अबे रो भाई अबे आंबो देखे टाकुआ तोरे की पड़ेला
ଆମେ ମୁଁ ଏତେ ଦିନ ଟିଫିନ୍ ଟିକେ ଖାଇ ବୋଲି ମୁଁ ଭାବୁଥିଲି ମୋ ସ୍ୱପ୍ନଟାକୁ ପୁରା ବର୍ବାଦ କରିଦେଲ ଶଳା ଜାଗା ଅଜାଗା କିଛି ପାଇଲନି ପୁରା ଲତି ଦେଲ ଇ ଭାଇ ଶଳା ମାରି ତ ମାରିଲ ମୋ ସବୁ ଯାକ ନେଇକି ପଳେଇଲ ମତେ ଲାଗୁଛି ଏ କଣ୍ଡକ ଥିଲା ବୋଲି ମୋ ଜୀବନ ରକ୍ଷା ହେଇଗଲା ଶଳା ମୋ ଭାଗ୍ୟରେ କୁକୁର ମୁତିଛି ଭାଇ ଶଳା ବେ କୁକୁର ମୁତି बसी चुका है कि भाई ସବୁ ସରି ଯାଇଛି ଆଜ୍ଞା ମୋ ବସ୍ତର ରଣ ହେଇଯାଇଛି ଆଜ୍ଞା बसर भाई बाबू बसो औषध खोजे गई तू सही एमती बाटी कर कौन ऐसी कहली कि कह नहेले बाजा बजाई देवी ଆଜ୍ଞା ବଜାନି ଆଜ୍ଞା ମୁଁ କିଛି ଖାଇନି ଆଜ୍ଞା ଯାଇ ଦେଖୁନୁ ମୋ ଅବସ୍ଥା କରିଦେଲେ କ'ଣ ଅସୁବିଧା ହେଇ औषध कर सहीटा कह भाई ଆଜ୍ଞା ତମେ ସେ ଦୁଇଟା ଟକିକୁ ଦୁବାଇ ପଟେ ଭାବେ ନେଇ ଆସିଥିଲ ସେଇ ଟକି ବାରକୁ ମୁଁ ଖାଇବାକୁ ଦେଉଥିଲି ଆଜ୍ଞା ସେତିକି ବେଳେ ମୋତେ ଏକ ଗୁକିଆ ବୁଦ୍ଧି ଆସି ଆଜ୍ଞା ତାଙ୍କ ସହିତ ଟିକେ ମୁଁ ଗଲ ଗଲେଇଗଲି ତାପରେ ଯେଉଁ ମାଡ଼ ଆଜ୍ଞା ଗୁରୁକୁ ଯା ମାଡ଼ ମାରି ଆଡ଼େ ପଳାଉଛନ୍ତି ଆଜ୍ଞା कौन बस औषध कौन करी से दिन छकु दुबई बनेले मत 10 लाख टका मिलता तू सारा बर्बाद कर दिलु आराम दादा এই দেখ মুদার অবস্থা কোন করছি ଆଜ୍ଞା ମୋତେ ଆଉ ମାରନି ଆଜ୍ଞା ମୁଁ ଝାଡ଼ା ବାନ୍ତି କରିଛି ଆଜ୍ଞା ମୋର ଭୁଲ ହେଇଯାଇଛି ଆଜ୍ଞା ମୋତେ କ୍ଷମା କରିଦିଅନ୍ତୁ ଆଜ୍ଞା ক্ষমা করিবি তো ভাই মোর এত কোটি টাকা বরবাদ হলো তোতে ক্ষমা করিবি ଆଜ୍ଞା ଏଥରକ ପାଇଁ କ୍ଷମା କରିଦିଅନ୍ତୁ ଆଜ୍ଞା ଏମିତି ଭୁଲ ଆଉ କେବେ କରିବିନି ଆଉ ମୁଁ ଜୀବନରେ କରିବିନି ଆଜ୍ଞା ও বিছো বান্তি হান্তি পিন্তি সে কা হরি নান্তি হরিস বিক্রি করিব মোর গোটে পেশ এর লোকমানকু কাম করিবা ପାଇଁ আগ্রহ নেবি সেইটার তুমাই নেই বিক্রি করদিবি তারপরে মতে মিলিব লক্ষে লক্ষে টঙ্কা বে